ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଇଟା ସଣ୍ଡେ ଦିନର୍ ଭିଡ଼ିଓ ଏ, ମୁଇଁ ଭଏସ୍ ଓଭର୍ ଦଉଛେଁ ବୁଧବାର ଦିନ ସକାଲୁ, ତ ସେଥିର୍ଲାଗି ମର୍ଣ୍ଣିଂ କହେଲି। ଆଉ ଇଟା ସଣ୍ଡେର ସନ୍ଧ୍ୟା ଦିନ ମୋର୍ ମା ଘରକେ ଆସିଛୁଁ। ଆଉ ମୋର୍ ମା ଘରେ ସତ୍ୟନାରାୟଣ ପୂଜା କରୁଛନ୍, ତ ସେଥିର୍ଲାଗି ବୋଲିକିରି। ତ ଇନୁ ଦେଖୁନ୍, ରୁହି ଆମର୍ ପଣ୍ଡିତ ଦା'କେ ନିକେ ବଡ଼ାପା, ବଡ଼ାପା କହୁଛେ, ତାର୍ ଦିଦିମାନେ ବଡ଼ାପା କହୁଥିଲେ, ତ ତାଙ୍କରଟା ଶୁନିକିରି ସେ ବି ବଡ଼ାପା କହୁଥିଲା। ଆଉ ଫାର୍ଷ୍ଟ ଥର କହୁଥିଲା ବେଲେ ତାର୍ ମୁହଁଟା ନିକେ ଶୁନିକିରି ବଡ଼ାପା ଶବ୍ଦଟା ପୁରା ମଜା ଲାଗୁଥିଲା। ନୂଆ କରି ପହେଲା କରି କହୁଥିଲା। ଆଉ ତାର୍ ବଡ଼ାପା ମାନେ ଯେତ୍କି ବି ଅଛନ୍ ନିକେ, କାହାକୁ ବଡ଼ାପା ନାଇଁ ବୋଲି, ସମସ୍ତଙ୍କୁ ବାପା ବୋଲସି। ତ ଏଇଟା ଫାର୍ଷ୍ଟ ଥର ସେ ଶୁନିକିରି ବଡ଼ାପା ବୋଲଛେ। ତ ଭଲ୍ ଲାଗ୍ସି ଛୁଆମାନଙ୍କର୍ କେନ୍ସି ବି କଥା ପହେଲା କରି ଶୁନଲେ ତାଙ୍କର୍ ମୁହଁଟା, ତ ହେନ୍ତା। ତ ଏଇଟା ଦେଖୁନ୍, ପୂଜା ବି ଷ୍ଟାର୍ଟ ହେଇଗଲାନ। ପାଖ ପଡ଼ୋଶୀ ମାନେ ନିକେ ଆସୁଛନ୍ ପୂଜା ନିକେ। ତ ଇନୁ କେନ୍ତା କରି ପୂଜା କରନ୍, ଆରମ୍ଭରୁ ଶେଷ ତକ୍ ଦେଖୁନ୍। ଆଉ ଶାଲିଗ୍ରାମ ଦାଦାଙ୍କୁ ବଜାସନ୍ ଆଉ ପୂଜା କରସନ୍ ସବୁ। ଏଥି ମୁଇଁ ପୁରା ଭିଡ଼ିଓ ଦେଇଛେଁ, ତ ଆପଣମାନେ ଦେଖୁନ୍ ଆଉ ଆପଣମାନେ ବି ଭଗବାନଙ୍କୁ ଦର୍ଶନ କରୁନ୍, ମାନସିକ କରୁନ୍। ଆଉ ଭଏସ୍ ଓଭର୍ ନାଇଁ ଦିଏ, ମ୍ୟୁଜିକ୍ ଟିକେ ଦେଇଦେମି ବି, ଆଉ ବିଲକୁଲ ପୁରା ସ୍ଲୋ ମ୍ୟୁଜିକ୍ ଦେମି। ଆଉ ଇନୁ ରୋଲି ସୂତା ବି ବାନ୍ଧୁଛନ୍, ଫୁଲ ଚନ୍ଦନ କରିକିରି ସମସ୍ତଙ୍କୁ, ଯେନ୍ମାନେ ବି ଆସୁଛନ୍, ତ ଭଲ୍ ଏ ସେଟା ବାନ୍ଧଲେ ହାତେ। ତ ଦେଖୁନ୍ ଆପଣମାନେ ଇନୁ। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆଉ ବେଲ୍ ଆଇକନ୍କେ ଦବେଇ ଦେବେ ବେଲେ ମୋର୍ ସବୁ ଭିଡ଼ିଓ ଆପଣମାନଙ୍କର ନିକେ ପହଞ୍ଚିଯିବା। ତ ଆପଣମାନେ ଦେଖୁନ୍ ପୂଜାଟା ପୁରା। ଫୁଲ୍ ୱାଶ କରିକି ଦେଖିବେ ତ। କାଁ ହେଲା? श्रीमन्नारायण नारायण नारायण, लक्ष्मी नारायण नारायण नारायण। जपो अखंड जीभे पारायण, जपो अखंड जीभे पारायण। श्रीमन्नारायण नारायण नारायण, लक्ष्मी नारायण नारायण नारायण। नमो श्री सत्यनारायणाय नमः। स्नानं। ॐ दधिघ्राण। शिव सनकादिक स्नानं। दधि स्नानान्ते नमो सत्यनारायणाय नमः। ततः मधु स्नानं। मधु। मधु स्नानं। अन्तराजलेन तुलसीदलेन अर्चनं सत्यनारायणाय। तुलसीदलेन अर्चनं नमो श्री सत्यनारायणाय नमः। विष्णु। ତତଃ ଶ୍ରୀମନ୍ନାରାୟଣାୟ ନମଃ ପ୍ରତ୍ୟକ୍ଷାଗ୍ରାହ୍ୟଂ। ନମୋ ନାରାୟଣାୟ ନମଃ। ଏଷଃ ଶୁଦ୍ଧଜଳେନ ସ୍ନାନଂ। ଓଁ ସୁତମାଲାଃ ସର୍ବସୁତମାଲାଃ ସୀତାଃ ସୀତାଃ ଅବଲିପ୍ତା। ନମୋ। ଚନ୍ଦନ ଟିକେ ଟିକେ ଦିଅ। ଓଁ ରତ୍ନସିଂହାସନାୟ ନମଃ। ରତ୍ନସିଂହାସନାୟ ନମଃ। ସିନ୍ଦୁର ଟିକେ ଦିଅ। ରତ୍ନସିଂହାସନାୟ ସିନ୍ଦୁର ନମଃ। ଏନ୍ତି। ରତ୍ନସିଂହାସନାୟ ନମଃ। ଦୁଇ ହାତ ଟଚ୍ କରିକିରି କରବ। ରତ୍ନସିଂହାସନାୟ, ରତ୍ନସିଂହାସନାୟ ପୁଷ୍ପାଞ୍ଜଳି ନମଃ। ଓଁ ତୁଳସୀ ହେମରୂପାଂ ଚ ରତ୍ନରୂପାଂ ଚ ମଙ୍ଗଳେ ମୟା ଭକ୍ତ୍ୟା ଗୃହାଣ ପରମେଶ୍ୱର। ଶ୍ରୀମନ୍ ସତ୍ୟନାରାୟଣାୟ ନମଃ। ଯଥା ବିବାହେ ସହ ତୁଳସୀମଞ୍ଜରୀଂ ସମର୍ପୟାମି। ଓଁ ତୁଳସୀଂ ହେମରୂପାଂ ଚ ରତ୍ନରୂପାଂ ଚ ମଙ୍ଗଳେ ମୟା ଭକ୍ତ୍ୟା ଗୃହାଣ ପରମେଶ୍ୱର। ଶ୍ରୀମନ୍ ସତ୍ୟନାରାୟଣ। ଫୁଲମାଲା ଗୁଟେ ବି ହେଇଥିଲା। ହଁ, ଏଇ। ଓଁ ମାଲ୍ୟାଦନ ସୁଗନ୍ଧାନି ମାଳତ୍ୟାଃ ନେତ୍ରଭୂମୟାବତାନି ପୁଷ୍ପାणि ଗୃହାଣ ପରମେଶ୍ୱର। ଶ୍ରୀମନ୍ନାରାୟଣ। जो कोई भक्ति करे माधव की, जो कोई भक्ति करे माधव की, तो मात पिता, मात पिता कुल तारायण, श्रीमन्नारायण। ଓଁ ନାରଦାୟ ସାମସ୍ୱରାୟ ନମଃ। ଓଁ ବାସୁଦେବାୟ ନମଃ। ଓଁ ସୁଭଦ୍ରାୟ ନମଃ। ଓଁ ସନକାୟ ନମଃ। ଓଁ ବିଷ୍ୱକ୍ସେନାୟ ନମଃ। ଓଁ ଉଦ୍ଧବାୟ ନମଃ। ଓଁ ଅଚ୍ୟୁତାୟ ନମଃ। ଓଁ ନମଃ। ଓଁ ଚନ୍ଦ୍ରପ୍ରତ୍ୟଙ୍ଗାୟ ନମଃ। ମସ୍ତ ହେବା ଯେ। କାଟେ। माधव दास आश रघुवर की, माधव दास आश रघुवर की, भवसागर, भवसागर भए पारायण, श्रीमन्नारायण। ଅଛନ୍, ବାଟେ ବସିଛନ୍ ସମସ୍ତେ। ସମସ୍ତେ ବାଟେ ବସିଛନ୍। जपो अखंड जीवे पारायण, जपो अखंड जीवे पारायण। श्रीमन्नारायण, नारायण, नारायण, लक्ष्मी नारायण, नारायण, ସବୁ ଲୋକବାକ୍। ଆରେ, ଟାଇମ୍। ଆଉ ପିଇବୁ? ନାଇଁ। गीता, विष्णु पुराण, भागवत गीता, वाल्मीकि ନାରାୟଣାୟ, ଓଁ ନାରାୟଣାୟ ନମଃ ବାସୁଦେବାୟ ସ୍ୱାହା, ନାରାୟଣାୟ ପୁଷ୍ପଂ ଦତ୍ତ୍ୱା। जो नारायण नाम लेत है, जो नारायण नाम लेत है तो पाप होत सब, पाप होत सब छारायण श्रीमन नारायण। श्रीमन नारायण नारायण नारायण, लक्ष्मी नारायण नारायण नारायण, श्रीमन नारायण नारायण नारायण, लक्ष्मी नारायण नारायण नारायण। श्रद्धा सुतां। जो भक्ति करे माधव की तो मात पिता, मात पिता कुल नारायण श्रीमन नारायण। माधव दास आश रघुवर की, माधव दास आश रघुवर की, भवसागर, भवसागर भए पारायण श्रीमन नारायण। जपो अखंड जीभे पारायण, जपो अखंड जीभे पारायण श्रीमन नारायण। नारायण नारायण लक्ष्मी नारायण नारायण नारायण। श्रीमन नारायण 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 लक्ष्मी नारायण नारायण नारायण। ओ श्रीमन नारायण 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 लक्ष्मी नारायण नारायण नारायण। ओ श्रीमन नारायण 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 लक्ष्मी नारायण ଭଲ। ଖୁଲି ଖାଇବା।